ନାଇଁ, ଆମର ଆଡ଼େ ଦଶା କାର୍ଯ୍ୟ ଯଦି ହଉଛେ ବୋଲେ ଚଲୁଛେ ତାହେଲେ ହୋ। ହଁ। ହଁ। ଆମର ଆଡ଼େ ଟିକେ ବନ୍ଦ ହେଲା। ଆର୍ ଝିଅ ମାନେ ତୋର ପଟ ଗୋଡ଼ ଧରି ତୋର ଘରକେ ହେବେ ହାଜର। ଏଇଟା ଗୁଟେ ଅତି ସୁନ୍ଦର କଥା ଯେ କାଣା ହେଇଛେ ଜାନଛ? ଯଦି ବି ମତେ ଯଦି ଜର ହଉଛେ, ଆଚ୍ଛା, ଆଚ୍ଛା। ମୋର୍ ଝିଅକେ ଯଦି ଫୋନ କରମି, ହଁ, ହଁ, ହଁ। ବାପାକେ ଯଦି ଜର ହଉଛେ। ହଁ, ହଁ। ମୁକୁନ୍ଦ ଦା ଯେନ୍ ପ୍ରଶ୍ନ କହିଛନ୍, ସେଟା ତ କେତେ ଠିକ୍, କେତେ ଭୁଲ ହେ ଯେ ଆମେ କହି ନି ପାରୁ, ସେଟା ଦର୍ଶକ ମାନେ କହେବେ। ଆଉ ଗୁଟେ ପ୍ରଶ୍ନ ଅଛେ, ଯେନ୍ଟା କି ଆମ ମୁକୁନ୍ଦ ଦା ଆଗେ, ଯେନ୍ଟା କି କହେସନ୍, ଚାରି ଶମ୍ଭୁ ଡଣ୍ଡ ବୋଲସନ୍, ଛତର ଡଣ୍ଡ ବି ବୋଲସନ୍, ବୁଲା ଡଣ୍ଡ ବି ବୋଲସନ୍। ସେ ଡଣ୍ଡଟା କେନୁ ଷ୍ଟାର୍ଟ ହେଇଥିଲା ଆଉ କିଏ ଷ୍ଟାର୍ଟ କରିଥିଲେ, ଇ ବାବଦ ନେଇକରି ଟିକେ ବୁଝାବେ। ସେ ତ ଡଣ୍ଡ ନାଚୁଛନ୍, ବୁଲା ଡଣ୍ଡ କି ଛତର ଡଣ୍ଡ ଯେନ୍ଟା ବି ବୋଲସନ୍, ସେଟା ଆମେ ଜାନବାର ଅଛେ। ବହୁତ ସୁନ୍ଦର ଭାବରେ ଆମର ଅମିତ କ୍ରିଏସନର ଆମର ସେ ଆଜ୍ଞା ଅତି ସୁନ୍ଦର ଭାବରେ ଗୋଟେ ପ୍ରଶ୍ନଟେ କଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଯେହେତୁ ଆମେ ଛତର ଡଣ୍ଡ ନାଚୁଛୁ, ଦଣ୍ଡ ନାଚୁଛୁ। ସେ 13 ଭକ୍ତା ବୋଲିକରି ସମସ୍ତେ କହେସନ୍। ହଁ, ହଁ। ସେ 13 ଭକ୍ତା ମାନେ କିଏ କିଏ? କିଏ? କାହାର ଅଭିଶାପ୍ୟରୁ ସେ 13 ଭକ୍ତା ହେଇଥିଲେ? ହଁ, ହଁ। ଅତି ସୁନ୍ଦର ଭାବରେ କହେମା। ହଁ। ତେଣୁକରି ଏଇ ଯେନ୍ ଗୀତ ଗୁଟେ ଆରମ୍ଭ କରିଛୁ, ଏଇଟା ସରିଯାଉ, ତାପରେ ଡଣ୍ଡ କେତେ ପ୍ରକାର ଅଛେ ଯେ ସେଟା ବୁଝାମା ଆଜ୍ଞା। ହଁ, ହଁ। ତେଣୁକରି ଆଜ୍ଞାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦ ଏକବାର। ହରି ବୋଲ। ଆଉ ଗୁଟେ ଆଜ୍ଞା ମଧ୍ୟ ଆସିକରି ମତେ ଅନେକ ଭାରତ ମୁଦ୍ରା ପ୍ରଦାନ କରିଛନ୍। ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହେଉ ବୋଲ ଆନନ୍ଦ ଏକବାର। ହରି ବୋଲ। ତାଙ୍କର ମନସ୍କାମନା ପୂର୍ଣ୍ଣ ହେଉ ବୋଲ ଆନନ୍ଦ ଏକବାର। ହରି ବୋଲ। ଆଉର ବାରେ। ହରି ବୋଲ। ତେଣୁକରି ସଖା ହୋ। ହଁ, ହଁ। ଆର୍ 3 ଦିନେ ତୋର ତେଲ ଘର ହେବା, 10 ଦିନେ ଦଶା ଘର। ଝିଅ ମାନେ ତୋର ପଟ ଗୋଡ଼ ଧରି ତୋର ଘରକେ ହେବେ ହାଜର। ହାଜର। କାଣା କରବେ ଜାନଛ? କାଣା କରବେ? ଯଦି ଗୁଟେ ଘରେ ଦୁଇଟା ବହନୀ ଅଛନ୍, ଯୁଡ଼େ ସଡ଼ୁ ଅଛନ୍। ହଁ, ହଁ। ମୁଇଁ ଏକଲା ଦଶା ହାଣି କରମି ବଲବା। ମୋର୍ ବୁଆ କି ମୋର୍ ମା ମରିଗଲା, ମୁଇଁ ଏକଲା ଦଶା ଉଠାମି ବଲବା। ଏକଲା କରମି। କିନ୍ତୁ ହେ ବୁଆକେ ମାକେ ଯଦି ଜର ହଉଛେ, କି ବେମାର ପଡ଼ିଛେ? ହଁ, ସେ ପୁଅକେ ଫୋନ କଲା, ଏ ପୁଅ, କିମ୍ବା ସାମନେ ବି ଥିବା, ଏ ଝି, ମତେ ଟିକେ ମୁଇଁ ଜର ହଉଛେ, ମତେ ଟିକେ ଆ ଦେଖବୁ ଆ। କାଁ ବଲବା ଜାନଛ? କାଁ ବଲବା? ଧାନ କଟା ଲାଗିଛେ ଗୋ, ରନ୍ଧା ବଢା କରୁଛୁ, ତୋତେ 5 ଦିନ ଦେଖି ଯାଇ ନି ପାରେ। ହଁ। ନାଇଁ, ମୁଇଁ ମିସ୍ତ୍ରୀ କାମ କରି ଯାଇଛେଁ, ହଁ। ମାହାର ପାଲିକେ ତୋତେ 4-5 ଦିନ ଦେଖି ଯାଇ ନି ପାରେ। ହେ ତାର ମୁହଁ ନି ପୁଡ଼ି ଯାତା। ହଁ, ହଁ। ଆର୍ ଯେତେବେଲେ ହେ ମା ମରିଯିବା ଆର୍ ବୁଆ ମରିଯିବା, ଆଚ୍ଛା। ଏଡ଼କିଟା ପଟେ ଆନବା ଯେ କାଏଁ କାମ ଦେବା, 20,000 ଖର୍ଚ୍ଚା କରବା ଯେ। ସବୁ ହେଟା ବେକାର ଖର୍ଚ୍ଚା କରୁଛନ୍। ଝିଅ ମାନେ ତୋର ପଟ ଗୋଡ଼ ଧରି ତୋର ଘରକେ ହେବେ ହାଜର। କିନ୍ତୁ ଆଉ ଗୋଟେ କଥା ଆଜ୍ଞା, ଆମେ ଭାଇ ମାନେ ନାଇଁ ପଚରାବାର୍ ନୁ ଆର୍ ବୁହେନ ମାନକେ, ନାନୀ ମାନକେ, ହଁ, ଦେଇ ଦେନା ଯା। ଚାହା ପାଏନ୍ ପିଇକରି କଲେ କଲେ ଥିମା ଆର୍ ଭଞ୍ଜାକେ ଭାଞ୍ଜି, ଏ ମୀରା, ଚାହା ଟିକେ ବନା ତ ରେ, ଭଞ୍ଜା ଭାଞ୍ଜି ଆଇଲେ ବୋଲୁଥିମି ମୁଇଁ। ଆଚ୍ଛା, ଆଚ୍ଛା। ଦେଖଲା ବେଲେ ଇଆଡ଼େ ପେଟେ ପୁରା ପଡ଼ି ଯାଇଥିବା ନ। କିନ୍ତୁ ସେ ଝିଅକେ ନିଜର ମା ବୁଆ କାଁ ବଲବେ ଜାନଛ? କାଁ ବଲବେ? ଏଇଟା ଆମର ଗାଁର କଥା ନାଇଁ, ସେ ସବୁ ଗାଁର କଥା ହେ। ହଁ, ହଁ। ନିଜର ମା ବୁଆ ବଲବେ, ଆରେ ତୋର ଭାଇ ଦଦା ନି ପଚରାଲେ ଯେ କାଣା ହେଲା ରେ ଝି? କାଣା ହେଲା? ମୋର ବଞ୍ଚି ଥିବାର ପର୍ଯ୍ୟନ୍ତ ତୁଇ ଆସୁଥିବୁ। ଏଇ ମୋର ବନ୍ଦ ପଡ଼ାକେ ଆସୁଥିବୁ। ଆଚ୍ଛା। ଆର୍ ଯେନ୍ ଦିନେ ଆମେ ଦୁହି ବୁଢ଼ା ବୁଢ଼ୀ ମରିଯିମୁ ରେ ଝି, ସେ ଦିନୁ ନି ଆଇବୁ। ନି ଆଇବୁ ନା। ଝିଅର ମାୟା ଛାଡ଼େ ବସଲା ଦଶା ହାଡ଼ିରେ, ସେ ଝି କାନ୍ଦୁଥିବା ରଡ଼ି ରଡ଼ି। ଏ ମୋର୍ ଗୁଣର ବୁଆ କେହିଁ ଗଲୁ ଛାଡ଼ି, ହାୟ ମୋର୍ ଗୁଣର ମା କେହିଁ ଗଲୁ ଛାଡ଼ି ଗୋ। ସେ ଝି କାନ୍ଦୁଥିବା ରଡ଼ି ରଡ଼ି, ସେ ଝି କାନ୍ଦୁଥିବା ରଡ଼ି ରଡ଼ି। ତେଣୁକରି ଏ କୃଷ୍ଣ ଅଭିନୟରେ ଆସିକରି ସେ ମୋର ବାପା ତୁଲ୍ୟ ଜଣେ କକା ଅନେକ ଭାରତ ମୁଦ୍ରା ପ୍ରଦାନ କରିଛନ୍। ଭଗବାନ ତାଙ୍କର ମଙ୍ଗଳ କରୁ ବୋଲ ଆନନ୍ଦେ ଏକବାର। ସଦା ସର୍ବଦା ତାଙ୍କର ଆଶୀର୍ବାଦ ଆମର ଉପରେ ଥାଉ ବୋଲ ଆନନ୍ଦେ ଏକବାର। ଝିଅର ମାୟା ଛାଡ଼େ ବସଲେ ଦଶା ହାଡ଼ି, ସେ ଝି କାନ୍ଦୁଥିସି ରଡ଼ି ରଡ଼ି। ମୋର୍ ଦଦା ଭାଇ ତ ମତେ ନାଇଁ ପଚରାଲେ, ମୋର୍ ମା ବୁଆ ଯଦି ମରିଗଲେ ବଏଲେ ଆଏଜ୍ ଦିନୁ ମୁଇଁ ଭୁଲି ଯିମି ଇ ଗାଁକେ ବୋଲିକରି ସେ ଝିକେ କେତେ ନି ବାଧୁଥିବା। ହେଁ? ଆରେ 10 ଦିନେ ତୋର ଦଶା ସରିଯିବା ବାବୁରେ, 11 ଦିନରେ କାମ। ଇ ଜାତି ବନ୍ଧୁମାନେ ପଟ ଗଣୁଥିବେ ରେ, ଗୁଟେ ଗୁଟେ କରି ଆନ। ଏଟା କେତେ ପଟ ପଡ଼ିଛନ୍ ଆନ ତ ରେ ବଲବା। ଟକରିଆ ଗୁଟେ ଗୁଟେ ଜାତି ଅଛନ୍, ଦେଖବ ନ? ଯେନ ଯଦି ଝୋଲ ଝୁଲା ହଉଛେ, ରାତିରେ 3 ବଜେନୁ ଉଠିକରି ପାଏନ୍ ଗରମ କରିଥିବା ନ। ଆଚ୍ଛା। ଆର୍ ସାଧା ଯଦି ହଉଛେ, ଆରେ ଆମର ପିଲାକେ ପଠେଇଦେବ ହେନ, ଖଲି ଦନା ଟିକେ ଦେଇ ଲାଗବା କି ପାଏନ୍ ପୁନା ଟିକେ ଦେଇ ଲାଗବା ବଲବା। ହଁ, ଆର୍ ହେଇଛେ, ନେଇ କହନ ବୁଆ ଗୋ, ଯଦି ଝୋଲ ଝୁଲା ହେଇଛେ, 4 ବଜେନୁ ଆର୍ ଝୁମରା ନି ଲାଗୁଥାଏ ନ। ହେଁ, ଟାଟିର୍ କନେ ନେଇ ମଶାନ ଥାପିବେ ରେ, ଗୁଟେ ଗୁଟେ କରି ଆନ। ଆରେ 11 ଦିନରେ କାମ ସରିଯିବା, 12ରେ 12 ପତରେ। ଟାଟିର୍ କନେ ନେଇ ମଶାନ ଥାପିବେ ରେ, ଚାଟି ମକରାକେ ଧରି। ହେ ମଶାନ ନେଇକରି ଥାପବେ, ଟାଟ୍ କନେ ଚାଟି ଗୁଟେ ହେଲେ ଖାପି ଦେବେ, ଅଣ୍ଟା ଢେଣେ ନେଇଥିସନ୍। ଯେ ଇଟା ସତେ ଜନମ ହେଇ ଆସନ୍ ବୋ। ଇଟା ନାଇଁ, ନାଇଁ, ସତେ ଇଟା ଜନମ ହେଇ ଆସନ୍, ଇଟା ମୋର୍ ବୁଆ ଜନମ ହେଇଛେ, ମୋର୍ ମା ଜନମ ହେଇଛେ ବୋଲସନ୍, ସତେ। ଆଜ୍ଞା, ଯିଏ ଇନୁ ଗଲା ନାଇଁ ଆସେ ଫିରି ରେ, ଇ ଦୁନିଆଟା ମାୟାରେ ତିଆରି। ଆଚ୍ଛା, ଆଚ୍ଛା। କାଁ କରବ, ମୋର୍ ସାଇକୋଲୋଜି ଟିକେ ବଢ଼ି ଯାସି କିନି। ରାଇଟ କଥା, ଯିଏ ଗଲା। ଯିଏ ଇନୁ ଗଲା ନାଇଁ ଆସେ ଫିରି ରେ, ଏ ଦୁନିଆଟା ମାୟାରେ ତିଆରି। ଥରେ ମାତ୍ର ମଣିଷ ଜନ୍ମ ଦେଇଛେ ଭଗବାନ। ଇନୁ ଥରେ ଯଦି ଗଲା, ଅଲପିନ ବଲବା ବେଲେ ଗୁଟା ଦଶେ ବାରେ ବାହାରି ଯିବା। ଇନୁ ସଖା ହୋ, ଯିଏ ଇନୁ ଗଲା ନାଇଁ ଆସେ ଫିରି, ଯିଏ ଇନୁ ଗଲା ନାଇଁ ଆସେ ଫିରି ରେ, ଏ ଦୁନିଆଟା ମାୟାର ତିଆରି, ଏ ଦୁନିଆଟା ମାୟାର ତିଆରି। ସଖା ହୋ, ଆମେ ଯାହା ବି କରୁ, ଜାଣା ବି କରୁ, ତେଣୁକରି ଏଇ ଭଗବାନଙ୍କର ଚରଣାରବିନ୍ଦରେ ମନ ଦେଇକରି ଟିକେ ଆଗକେ ଯିବାର୍‌କେ ପଡବା। କେନ୍ତା ପଥରେ ଯିମା ଜାନିଛ? ସଖା ହୋ, ଓହୋ ସନ୍ଥ ଜନ ମାନେ କର ଶ୍ରବଣ, ଏ କୃଷ୍ଣ ଲୀଳା କିଛି ହେବ ଗାୟନ, ହେବ ଗାୟନ। ଗଙ୍ଗା କୂଳେ ବସି ବ୍ୟାସଙ୍କର ସୁତ ଧୀରେ କହୁଛନ୍ତି କୃଷ୍ଣ ଚରିତ୍ର ଯେ ଶୁଣୁଛନ୍ତି ପରୀକ୍ଷିତ। ଏ କର୍ଣ୍ଣରେ ଶୁଣିଲେ ହୃଦୟରେ ଗୁଣିଲେ ଜ୍ଞାନୀ ମାନେ, ଜ୍ଞାନୀ ମାନେ ହୋ। ନିଶ୍ଚୟ ପାଇବଟି ବୈକୁଣ୍ଠ ଜ୍ଞାନୀ ମାନେ ହୋ। ଆଜ୍ଞା, ଡଣ୍ ବୋଇଲେ କେତେ ପ୍ରକାର ଡଣ୍ ଅଛି। ଆର୍ ଆଜି ଯେନ୍ ଦଣ୍ଡ କରୁଛୁଁ, ଆମର୍ 13 ଭୁକ୍ତାକେ ନେଇକରି କରୁଛୁଁ। କେନ୍ତା ପତ୍ର ସେ 13 ଭୁକ୍ତା ହେଲି? ସଖା ହୋ, ଡଣ୍, ଭଣ୍ଡ ଏବଂ ଦଣ୍ଡ ତିନି ପ୍ରକାରେ ବିଭକ୍ତ ହେଲା। ଡଣ୍, ଭଣ୍ଡ ଏବଂ ଦଣ୍ଡ। ହଁ, ହଁ। ଇଟା କେନ୍ତା ହୋ ସଖା? ନାଇଁ ଜାନି ପାରଲ କେଁ? ହଁ, ହଁ। ଡଣ୍ ବେଲେ କାଣା, ଭଣ୍ଡ ବେଲେ କାଣା, ଦଣ୍ଡ ବେଲେ କାଣା? ଡଣ୍, ଭଣ୍ଡ ଏବଂ ଦଣ୍ଡ। ଇଟା ଟିକେ ବୁଝାବା। ଡଣ୍ କେନ୍ତା ହେସି ଜାନିଛ? ହଁ, ହଁ। ଇ ପାଞ୍ଚଟା ମନର 25ଟା ପ୍ରକୃତି ଅଛି। ଆଚ୍ଛା, ଆଚ୍ଛା। ଅମନ, ବିମନ, ସୁମନ, କୁମନ, ମନ। ଏଇ ପାଞ୍ଚଟା ମନକେ କହେସନ୍। କିଏ ବୋଲୁଥିବେ ସମ୍ବଲପୁରୀ ସୁର ଟିକେ ଗାତା ବେଲେ ଭଲ୍ ଲାଗତା। ହଁ, ହଁ। କିଏ ବୋଲୁଥିବା ଚରିତ୍ର ଶାସ୍ତ୍ରକେ ନେଇକରି ଗଲେ ଭଲ୍ ଲାଗତା। ଆଚ୍ଛା, ଆଚ୍ଛା। କିଏ ବୋଲୁଥିବା ମା କାଳିଜାଇ କି ଲକ୍ଷ୍ମୀ ପୁରାଣ ସୁର ଟିକେ ଗାଇଲେ ଭଲ୍ ଲାଗତା। ହଁ, ହଁ। ଇଟା ହେଲା ଡଣ୍। ଇଟା ହେଲା ଡଣ୍। ତାପରେ ଭଣ୍ଡ କେନ୍ତା ହେବା ଜାନିଛ? ନି ଜାନି ପାରଲ? ସିଟି ମାଇଲେ ମୁଇଁ ଆସି ଚାଲି, ଲୁସ୍କୁ ଲୁସା ମୋର୍। କାଣା ହେଟା? ଇଥି ତ ଦୁନିଆ ଲାଗିଛି ହୋ। ହେ ଡଣକେ ତ 40,000, 35,000 ଦେଇକରି ଆନସନ୍ ହୋ। ହଁ। କିନ୍ତୁ ଆଜି ଗୁଟେ ସମ୍ବଲପୁରୀ ନୂଆଟା ଗୁଟେ, ଇ ଚିଙ୍ଗରି ଗିରି ଗିରି କି ଆମର ରସ ଜାମୁ ଡାଲି ଇହାଦେ ବାହାରଲା। କିନ୍ତୁ କାଲ ନାଇଁ ଥାଏନ ହେଟା। ଆର୍ ଯେନ୍ କି ତ ଓଡ଼ିଶୀ ଛନ୍ଦ, ଚମ୍ପୁ, ତ୍ରିପଟା, ଇ ସବୁ କିଛି କେତେ ବର୍ଷର ଥାଏ, ହେଟା ହେଲା ଭଣ୍ଡ। ତାପରେ ଆସିଗଲା ଦଣ୍ଡ। ଦଣ୍ଡ ଦଣ୍ଡେଶ୍ୱରୀ ହେଲେ ଶିବ ପାର୍ବତୀ। ଶିବ ପାର୍ବତୀ। ଆଜ୍ଞା, ଗୁଟେ କଥା ଅଛି। ହଁ, ହଁ। ଯେ ମନ୍ଦିରେ ରାମ ସୀତା ଗୁଟେ ଜାଗାରେ ପୂଜା ପାଏସନ୍। ପାଏସନ୍। ରାଧା କୃଷ୍ଣ ଗୁଟେ ଜାଗାରେ ପୂଜା ପାଏସନ୍। ପୂଜା ପାଏସନ୍। ଏବଂ ଶିବ ଏ ପାର୍ବତୀ ଗୁଟେ ଜାଗାରେ ପୂଜା ନାଇଁ ପାଅନ୍। କେନ୍ତା? ଯେନ୍ ଦିନୁ ଯଦି ଆମର ଫଗୁନ ପୁନି ହେବା, ହଁ, ହଁ। ତେଣୁ କରି ଫଗୁନ ପୁନି ଯେନ୍ ଦିନୁ ହେବା ଆଜ୍ଞା, ଆଚ୍ଛା, ଆଚ୍ଛା, ଆଚ୍ଛା। ସେ ଦିନରୁ ଶୀତଳ ଷଷ୍ଠୀ ପର୍ଯ୍ୟନ୍ତ, ହଁ, ହଁ। ଏବଂ ପଣା ସଂକ୍ରାନ୍ତି ପର୍ଯ୍ୟନ୍ତ, ଆଚ୍ଛା, ଆଚ୍ଛା। ଇ ରାଧା, ଏ ଶିବ ପାର୍ବତୀ ଗୁଟେ ଜାଗାରେ ପୂଜା ପାଏସନ୍। ହଁ, ହଁ। ଯେ ବି ଯଦି ଇହାଦେ ବର୍ତ୍ତମାନ ଶିବ ମନ୍ଦିରକେ ଗଲା, ଲାଭ କିଛି ନାଇଁ। ଲାଭ କିଛି ନାଇଁ ନ। ତେଣୁ କରି ଏଟା ବାହାରେ ଭ୍ରମଣ କରୁଛନ୍। ବାହାରେ ବାବା ଭ୍ରମଣ କରୁଛନ୍, ଶିବ ପାର୍ବତୀ ଗୁଟେ ଜାଗାରେ ଅଛନ୍। ନା ତ ଦେବ ଦେବ ମହାଦେବ ସମସ୍ତେ ଜାନଛନ୍ ଯେ ଶିବ ମହାପୁରୁଷ ମନ୍ଦିର ଭିତରେ ଏକଲା ରହେସନ୍, ପାର୍ବତୀ କେବେ ବି ପାଖେ ନାଇଁ ଥନ୍। ହେନ୍ତା ବତରେ ଦଣ୍ଡ ଦଣ୍ଡେଶ୍ୱରୀ ହେଲେ ପାର୍ବତୀ। ପାର୍ବତୀ। ତେଣୁ କରି, ହଁ। ତାର ପଦ ସ୍ୱର ଲୟ ଅଲଗା ଯାଏସି। କେନ୍ତା ଯାଏସି? ଆହା କରପତ୍ର ଯୋଡ଼ି ଜଣାଣ କରୁଛି, ଆହେ କପିଳାସ ବାସୀ କର ଅନୁଗ୍ରହ। ଫିଟୁ ମୋର ସନ୍ଦେହ ଯେ, ଫିଟୁ ମୋର ସନ୍ଦେହ ଯେ, ଯୋଗ ଧ୍ୟାନେ ଅଛ ବସି। ଆହା ଚୁଆଶାଳେ ମଳି ବୁଟା ମଧ୍ୟାହ୍ନ କାଳରେ। ପାଣି ଦଣ୍ଡ ହେବ ଯେ ପିଟିବ ଚାରିଟା ଖୁଟା। ଇଟା ହେଲେ ତେର ଭୁକ୍ତା। ତେଣୁକରି କାଣା ହେଇଛେ ଜାନିଛ? ଆହା ତରଙ୍ଗ ଋଷିଙ୍କର ଅଭିଶାପ ଜାଣ। ଆରା ସେହି 13 ପୁତ୍ର ଦେଖ ତରଙ୍ଗ ଶାପର। ବିନୁଆ ହଇଲେ ଯେ, ବିନୁଆ ହଇଲେ ଯେ, ଶିବ ସେବା କଲେ ପୁଣା। ବ୍ରହ୍ମା, ଇନ୍ଦ୍ରଙ୍କର 13 ପୁତ୍ର କାଣା କରିଛନ୍? ଇ 13ଟା ପିଲା ଗାଧି ଯାଇଛନ୍। ଆର୍ ସେନ କାଣା ହେଇଛେ? ତରଙ୍ଗ ଋଷି ସେନ ତପସ୍ୟା କରୁଛନ୍। ସେ ଜାଗାରେ ତରଙ୍ଗ ଋଷିଙ୍କର ଯୋଗ ଭଗ୍ନ ଯେତେବେଳେ କରିଦେଲେ, ଋଷି ଅଭିଶାପ ଦେଲେ। ଏ ପାଣି କେ ମାରବ ବୋ। ଏଇଟା କେତେ ଓଜନ? 2 କେଜି ବାଗିର ଓଜନ ଲାଗବା ଏଇଟା। ବଲିଆ ପରଦୁ ପଡଲେ କାଁ ବୋ? ନମସ୍କାର। ଏ କୃଷ୍ଣ ଅଭିନୟରେ ମନମୁଗ୍ଧ ହେଇକରି, କୃଷ୍ଣ ଅଭିନୟରେ ମନମୁଗ୍ଧ ହେଇକରି ଅନେକ ଆଜ୍ଞା ଭାରତ ମୁଦ୍ରା ଶହ ଶହ କରି କେତେ ମାରିଛନ୍ତି, ମୁଇଁ ବି ଶୁନି ପାଇବାର ତେ। ତେଣୁକରି ଭଗବାନ ସଦା ସର୍ବଦା ତାଙ୍କର ମଙ୍ଗଳ କରୁ ବୋଲ ଆନନ୍ଦେ କହ ଏକବାର। ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହେଉ ବୋଲ ଆନନ୍ଦେ କହ ଏକବାର। ତେଣୁକରି କାଣା ହେଇଛେ? ସେଇ ତରଙ୍ଗ ଋଷିଙ୍କର ଅଭିଶାପରୁ ସେ 13 ପୁତ୍ର ବିନୁଆ ହେଇଗଲେ। ତେଣୁକରି ତାପରେ କାଣା ହେଲା ଜାଣିଛ? ଆଗୋ ଶିବ ପାର୍ବତୀ ଯେ ଏକ ଦିନେ ଦେଖ ଯୋଗ ଧ୍ୟାନ ଅଛନ୍ତି ରହି। ସେ 13 କୁମର ପାଦରେ ପଡ଼ିଲେ ଯେ, ପାଦରେ ପଡ଼ିଲେ ଯେ, ଶୁଣ ଆଜ୍ଞା ମନରେ। ସେ 13 ପୁତ୍ର କାଣା କଲେ? ଶିବ ପାର୍ବତୀ ଯେତେବେଲେ ଦେବଦେବ ମହାଦେବ ଅଛନ୍, ଆସିକରି ପାଲ ପଡୁଛନ୍, ତ୍ରିଶୂଲେ ମାରିଦେମି ବୋଇଲେ ଶିବ ମହାପୁରୁ। ପାର୍ବତୀ ବୋଇଲେ, ନାଇଁ, ଇ 13 କୁମରକୁ ବଧ ନ କରିବ, 13 ଭୁକ୍ତା ରୂପେ ଜନ୍ମ ହୋଇବେଟେ ଜାଣ। ଶିବ ସେବା କରିବେ, ଶିବ ସେବା କରିବେ, ମର୍ତ୍ତ୍ୟରେ ଜାଣିବେ ପୁଣ। ସେ 13ଟା ପିଲା, ହଁ, ହଁ, ଶିବ ସେବା କରବେ ଯେ, ଆଚ୍ଛା, ଆଚ୍ଛା। ଏଇ ମର୍ତ୍ତ୍ୟ ମଣ୍ଡଳରେ ସମସ୍ତେ ଜାନବେ ବଏଲି। ଆର୍ ତେଣୁକରି କାଣା ହେଇଛେ ଜାନିଛ? ଆହା, ସେହି 13 କୁମର 13 ଭୁକୁତା ରୂପେ ଜନମ ହୋଇଲେ। ଜନମ ହୋଇଲେ ଯେ ଶିବ ସେବା କଲେ ପୁଣ। ଇ ଦଣ୍ଡଟା ପହେଲା କେନ ଉତ୍ପନ୍ନ ହେଇଥିଲା ବୋଲଛନ୍? ବୌଦ୍ଧ ଜିଲ୍ଲାରେ ଆଜ୍ଞା, ବୌଦ୍ଧ ଜିଲ୍ଲାରେ ଦଣ୍ଡ ବୋଲି ଆଜ୍ଞା ଉତ୍ପନ୍ନ ହୋଇଲା। ଗୋଟି ଗୋଟି କରି ମୁଇଁ ବୁଝାଇ କହିଲି, ଗୋଟି ଗୋଟି କରି ମୁଇଁ ବୁଝାଇ କହିଲି, ଗୁରୁଙ୍କର ଯାହା ଥିଲା। ତେଣୁକରି ସଖା ହୋ, କେନ୍ତା କର୍ମା ଜାନିଛ? ଏକ ମନ ଏକ ଲୟ ଧୀର ସ୍ଥିର ଟିକେ ଆଗକେ ଯିବାର୍କେ ପଡବା। କେନ୍ତା ବତରେ ଯିମା ଜାନିଛ? ହରି ହେ ନନ୍ଦର ନନ୍ଦନ ନନ୍ଦ ମନ୍ଦିରେ ଶୋଇଛନ୍ତି ଦିନେ ମାତା କୋଳରେ। ଦେଖୁ ଦେଖୁ ନିଦ୍ରା ଆସେ ନୟନେ। ରସବତୀ ରାଧା ଆସି ସପନେ ଯେ କହିଲା ଚାଟୁ ବଚନ।